जय जगन्नाथ फ्रेंड्स। सो आज सीजीएल 2023 रो मेंस एग्जाम थिला। तो 100 क्वेश्चन जीएस पेपर मु परे केबे डिस्कस कर देबी। काली आपनकर करंट इवेंट्स वीडियो आसीबो। तो किछि कहिबार अछि मु जति पई आकु नेई के आछि क्लास को जोडा के डायरेक्टली क्वेश्चन आपनकर पचरा जितला। ओके देखंतु फर्स्ट थिंग आपण क्वेश्चन तो जानि थि मते जतु लागुची देखि दियन सब क्वेश्चन कोन कोन पडितला। ओके आर्टिकल 21A देन इलेक्टेड केमिति हेबे बुझिगला। देन को शेड्यूल ए कौन सब अच्छी एग्रीकल्चर को शेड्यूल अच्छी आर्टिकल 300A कौन ओके आर्टिकल 1 कौन आईएक्स बी कौन चैप्टर आर्टिकल 17 बहुत सहज जानी आर्टिकल 51A भी जानी आपको पढ़ाई ओके देन 352 बी आर आंबेडकर कौन कही जीएसटी क्लास रे कही इलेक्शन कमिशन ओके। तो ये क्वेश्चन आज थिला ओके एजुकेशन लिस्ट को थरे अच्छी। अच्छा हो देखो प्रथम कथा मु कहि रखुची किछि पिला जॉइन करिसंती केवल आमर ओके जो पिला माने जॉइन हेइचंती सेतिरु किछि पिला केवल जॉइन हेइचंती कोन भाई पीडीएफ पई ओके मु क्लियरली कहूची बहुत पिला जॉइन हेइचंती केवल पीडीएफ पई ओके जदी एवं आउर किछि पिला मध्ये जॉइन होबा पई चाहुचंती एई चक्कर रे पीडीएफ चक्कर रे मु क्लियरली कहूची जदी एई चक्कर रे आपण जॉइन होबा पई चाहुचंती केके एजुकेशन पेड बैच तो दया करी जॉइन होंतु नाही अଯଥା आपणकर पैसा वेस्ट टाइम वेस्ट क्लियरली कहूची कारण वर्तमान आपणकर कंपटीशन एठी बुझी होची तो कंपटीशन सेठी स्ट्रगल कले ही आपण जॉब पाइबे तो आपणकर चिंताधारा होची एठी मु क्लियरली कहूची मे बी केते जण पिला कष्ट होई पारे कथा बट सत कंपटीशन लेवल बहुत बढ़ी गलानी ओके। तो मु पिला को देखिची निजे प्रैक्टिकली पिला को देखिची को ओली भाबरे स्ट्रगल करिसंती माने से सब जिंस वर्णना करी होबनी जो सब जिंस केमिति माने कोन रिजल्ट बाहरला पर निजे मु देखि से पिला जो विषय रास्ता मझिरे कांदिया से सब जिंस देखिची बहुत स्ट्रगल से लाइफ ओके। तो फाइनाली जाओ भगवान के आशीर्वाद रु जो माने पाठ को कॉन्सेप्चुअली पढ़िथिले से समस्त एबे जॉब करिसंती ग्रुप सी हो ग्रुप बी हो समस्त जॉब करि सारलेनी ओके। बट मु देखिची प्रैक्टिकल फील करची जो भलिया स्ट्रगल से माने करिसंती आउ वर्षे नुह पाखा पाखी 3 रु 4 वर्ष स्ट्रगल करिकि से माने जॉब पाइसंती प्रैक्टिकल कथा कहूची ओके। तो आपण जो भाबुचंती ऑनलाइन और पाठ पढ़ी की खाली पीडीएफ पढ़ी की चाकरी करदेबे मु क्लियरली कहूची जॉब होबा असंभव ओके। लेखिक रखंतु जदि खाली ऑनलाइन और की पीडीएफ थ्रू पाठ पढ़िबे जॉब हबो ही नहीं जॉब हबोनी क्लियरली कहूची। तो सेति पई जमा टाइम वेस्ट करंतु नाही जदि पढ़िया को आछंती भलो से पढ़ंतु प्रथम कथा माइंड रे आनंतु कि मु पाठ पढ़ी आउ पीडीएफ देखो क्वेश्चन आसो पीडीएफ काई दूची पीडीएफ गोटे पिला कोन पई निए पीडीएफ एथि पई निए जो पाठ से पढ़िला ताको से सब जन जिंस तो आटे टाइम रे मन रहइबनी ताको जतले रिवाइज करिवो तले से पीडीएफ को देखे तो रिवीजन पई पीडीएफ को यूज करा जाय ना कि मु पीडीएफ रू ही पाठ पढ़ी ए जिंसटा मन रखंतु। तो बहुत पिला जॉइन करिसंती से उद्देश्य रे मु पीडीएफ आनिबी एवं बहुत पिला चाहुचंती केवल पीडीएफ उद्देश्य रे जॉइन होबा पे क्लियरली कहूची दया करी जॉइन होंतु नाही आपण सक्सेस केबे पाइबे नाही असंभव केमिति सक्सेस किछि पिला पाउचंती एथिरु जो माने जीके रु मने करंतु 30 टा क्वेश्चन मु क्लियरली प्रैक्टिकल कथा कहूची 30 टा रु मने करंतु से 10 रखिले ओके अदर पिला मने करंतु 25 रखिला एई जो 15 मार्क डिफरेंस रहिला से माने मैथमेटिक्स रे स्ट्रांग थेबे ओके जोडी गोटे पिला 20 रखुची एवरेज से सेठी 25 रखिबे जोडी कंप्यूटर गोटे पिला 20 रखुची से सेठी 25 रखुची बुझी होची धर डीआई रा गोटे पिला 20 रखिला से 25 रखला तो एठी 5 5 5 करी से एठी कोन कला ताकू से एठी जो लेस हेतला मार्क टा सेठी से ताकू ठीक कर दला। तो सेटा आपन को डिपेंड करूची जदी आपन सेपोर्ट एरिया रे मैथ डीआई रीजनिंग कंप्यूटर ओडिया इंग्लिश स्ट्रांग अछंती देन एपोटे आपन वन लाइनर पढंतु पीडीएफ नै पढंतु किछ नै कारण नॉर्मली आपन 10 टा क्वेश्चन आपन इजीली करि परिबे तो किछ नै एपटे जो 15 मार्क कटिवो सेठी एपटे 15 मार्क आपन उठेइ परिबे जदी आपन एपटे स्ट्रांग अछंती तो किंतु जदी एपटे एवरेज नॉलेज आपनकर तो जीके रे मध्ये एवरेज नॉलेज आनिया पे चाहुछन तो आपन कॉन्सेप्चुअली ही बुझिया को पड़िबो पढ़िया को पड़िबो क्लियरली कहूछ आ जदी खाली डायरेक्ट कहबे मु पीडीएफ रु पढ़ी देबी बा ऑनलाइन रु पढ़ी की चाकरी कर देबी एटा असंभव
ଆଉ କୋଉଠି ପଢୁଛନ୍ତି କଣ କରୁଛନ୍ତି ମୁଁ ଜାଣିନି, କିନ୍ତୁ ଯଦି ସେ ଉଦ୍ଦେଶ୍ୟରେ ଚାହୁଁଛନ୍ତି କେକେ ଏଜୁକେସନ ପେଡ୍ ବ୍ୟାଚ୍ ଜଏନ୍ ହବା ପାଇଁ, ଦୟାକରି ଜଏନ୍ ହୁଅନ୍ତୁ ନାହିଁ। ଓକେ, ପିଡିଏଫ୍ ଆଉ ୱାନ୍ ଲାଇନର ଇଏରୁ ତ ମୁଁ କଦାପି ଜବ୍ କେବେ ଦେଇପାରିବି ନାହିଁ ପିଲାଙ୍କୁ। ଯଦି ଆପଣ କୋଉଠି ପଢୁଛନ୍ତି ଦେନ୍ ବେଟର, କ୍ଲିୟର, ସେ ଉଦ୍ଦେଶ୍ୟରେ କଦାପି ଜଏନ୍ ହୁଅନ୍ତୁ ନାହିଁ। ଓକେ, ଦେନ୍ ଆସନ୍ତୁ, ଇଏ ହଉଛି ଆପଣଙ୍କର ଯୋଉ ପଢିଥିଲା ଆପଣଙ୍କର ପ୍ରେସିଡେଣ୍ଟ କୋଉମାନେ ଭୋଟ ଦେବେ। ଓକେ, ଇଲେକ୍ଟେଡ ମେମ୍ବର୍ସ ଦେଖନ୍ତୁ, ଏଟା ଇଲେକ୍ଟେଡ ମେମ୍ବର୍ସ ମାନେ ଭୋଟ ଦେବେ, କହିଛି ଆପଣଙ୍କୁ କୋଉ ୱେରେ ଇନଡାଇରେକ୍ଟଲି ରିପ୍ରେଜେଣ୍ଟେଟିଭ ପ୍ରପୋର୍ସନେଟ ଅନୁସାରେ ଭୋଟ ପାଇବେ, ଡିଟେଲ୍ସ ଏ ବିଷୟରେ ଡିସ୍କସ୍ ହେଇଛି। ଓକେ, ଇମ୍ପିଚମେଣ୍ଟ ପ୍ରୋସେସ ମଧ୍ୟ କହିଥିଲି, କେମିତି କଣ ଇମ୍ପିଚମେଣ୍ଟ କ୍ଲାସରେ ପଢା ହେଇଥିଲା। ଦେନ୍ ଏଥିରେ ଆପଣଙ୍କର ଯୋଉ ପଡିଛି ଏଗ୍ରିକଲଚର କୋଉଥିରେ ରହିଲା, ଦେନ୍ ଆପଣଙ୍କର ଫରେଷ୍ଟ ଏଜୁକେସନ କୋଉଥିରେ ରହିଲା, ଡାଇରେକ୍ଟ କ୍ୱେଶ୍ଚିନ୍ ଆଜି ଆପଣଙ୍କର ଆସିଯାଇଛି। ଓକେ, ଦେନ୍ ବିଲ୍ କଥା ପଡିଥିଲା ଏଠି ଜଏଣ୍ଟ ସିଟିଂ ରେ। ମୁଁ ଦେଖନ୍ତୁ ଏଥିରେ ମୁଁ ଲେଖିନି, ଏଠି ମୁଁ କୋଉଠି ଲେଖିନି ବିଲ୍ କଥା, ବଟ୍ ଯଦି ଭିଡିଓ ଦେଖିବେ ମୁଁ ସେଥିରେ କହିଛି ଯେ କୌଣସି ମନି ବିଲ୍ ଆସିବ, ମେ ବି ଏଥିରେ ନହେଲେ ମନି ବିଲ୍ ମତେ ଲାଗୁଛି ମନି ବିଲ୍ କ୍ୱେଶ୍ଚିନ୍ ଯେତେବେଳେ ଦେଇଥିଲା ସେଥିରେ ପଢିଥିଲି ମନି ବିଲ୍ ରେ ଏବଂ ଆମେଣ୍ଡମେଣ୍ଟ ବିଲ୍ ରେ। ଏଠି ଆପଣଙ୍କୁ କଣ ସେଠି ଆସେଣ୍ଟ କରିପାରିବ ନାହିଁ, ମାନେ କଣ ଭିଟୋ ଲଗେଇ ପାରିବନି ପ୍ରେସିଡେଣ୍ଟ, ସେଠି ଆସେଣ୍ଟ କରିବାକୁ ପଡିବ। ଓକେ, ସେଠି ଆସେଣ୍ଟ କଲେ ହିଁ ଯାଇକି ବିଲ୍ ପାସ୍ ହବ, ବୁଝିଲା, ଏ ବିଷୟ ସେଠି କହିଥିଲି ମୁଁ। ଫଣ୍ଡାମେଣ୍ଟାଲ ଡ୍ୟୁଟିଜ ଏଥିରେ କଣ ଆସିଲା, ଆଚ୍ଛା 21A ଆସିଲା। 21A ଫଣ୍ଡାମେଣ୍ଟାଲ ରାଇଟ୍ସ, ଯୋଉଟା କି ଡିପିଏସପି ରେ ଆଡ ହେଲା। ଏଟା ବୟସ ସୀମା ପଚାରି ଦେଇଛି 6 ରୁ 14 ବର୍ଷ। ଓକେ, ଏଟା ଆର୍ଟିକଲ 45 ରେ ମଧ୍ୟ ଡିପିଏସପି ରେ ଅଛି, 21A ରେ ଆସିଲା, 86th ଆମେଣ୍ଡମେଣ୍ଟ ଆକ୍ଟ 2002। ରାଇଟ୍ ଟୁ ପ୍ରପର୍ଟି ଡାଇରେକ୍ଟ ପଚାରିଛି, ଏଟା କୋଉ ଅଥରେ ଅଛି, 300A ଅଛି, ଲିଗାଲ ରାଇଟ୍ ହେଇଯାଇଛି। ଓକେ, ପେସା ଆକ୍ଟ ଏଇଠି ବୁଝେଇଥିଲେ ଆପଣଙ୍କୁ। ଫିଫ୍ଥ ସିଡ୍ୟୁଲ କଣ, ଫିଫ୍ଥ ସିଡ୍ୟୁଲ ରେ 10ଟା ଷ୍ଟେଟ୍ ଅଛି ଏବଂ ସିଡ୍ୟୁଲ ଏରିଆଜ ରେ ସେଲ୍ଫ ଗଭର୍ଣ୍ଣମେଣ୍ଟ ପାଇଁ, ଯୋଉଟା କି ଗ୍ରାମ ସଭାକୁ ଫୋକସ କରିକି ବନା ହେଇଥିଲା। ପେସା ଆକ୍ଟ 1996 2013 ଆମେଣ୍ଡମେଣ୍ଟ କରାଯାଇଥିଲା। ଦେନ୍ ଏଇଟା ଏଥିରେ ଯଦି ଏଟା ଲାଷ୍ଟ ମୋର 51 ମାନେ ଲାଷ୍ଟ କ୍ୱେଶ୍ଚିନ୍, ଏଟା 50 କ୍ୱେଶ୍ଚିନ୍। ଏଇଥିରେ ଏଠି କୋଉଠି ମୁଁ ଲେଖିନି ଆର୍ଟିକଲ 1 କଥା, ଆର୍ଟିକଲ 1 କଥା ଏଠି କୋଉଠି ଲେଖିନି, ବଟ୍ ଯଦି ଭିଡିଓ ଦେଖିବେ ସେଥିରେ ମୁଁ କହିଥିଲି ଆର୍ଟିକଲ 1 ଟା ଯୋଉଟା ହଉଛି କଣ, ଏଇଠି ବୁଝେଇଥିଲି। ଗୋଟେ ଷ୍ଟେଟ୍, ଏଇଟା ଗୋଟେ ଷ୍ଟେଟ୍ ଚାହିଁଲେ କଣ, ମାନେ ଫେଡେରାଲ କଣ୍ଟ୍ରିରେ କଣ ଗୋଟେ ଷ୍ଟେଟ୍ ଚାହିଁଲେ ଅଲଗା ହେଇପାରିବ, ବଟ୍ ଆମର କଣ ଯେହେତୁ ଗୋଟେ ୟୁନିଟାରୀ ସିଷ୍ଟମ ରହୁଛି, ଆର୍ଟିକଲ 1 କହୁଛି ୟୁନିୟନ ଅଫ ଷ୍ଟେଟ୍ସ, ତ ସେ ସେଠୁ ବାହାରି ପାରିବ ନାହିଁ, ବୁଝିଲେ। ଏ ଜିନିଷ ସେଠି ମୁଁ କ୍ଲିୟରଲି ଆପଣଙ୍କୁ ବୁଝେଇ ଦେଇଥିଲି। ଏମର୍ଜେନ୍ସି, ଏମର୍ଜେନ୍ସି ଭିତରେ ବହୁତ ବାର ସେଥିରେ ପଢେଇଛି। ଓକେ, ଆର୍ଟିକଲ 352 କଣ ଏମର୍ଜେନ୍ସି, ନ୍ୟାସନାଲ ଏମର୍ଜେନ୍ସି କୋଉ ଟାଇମ ରେ ଲାଗିବ ଏବଂ 44th ଆମେଣ୍ଡମେଣ୍ଟ ଆକ୍ଟରେ କଣ କଣ ସବୁ ଚେଞ୍ଜେସ ହେଇଥିଲା, ଆର୍ମଡ ରିବେଲିୟନ କରାଯାଇଥିଲା, ସେ ବିଷୟରେ ଏଟାକୁ ପଢା ହେଇଥିଲା। ଓକେ, ଆର୍ଟିକଲ 32 B.R. ଆମ୍ବେଦକର କହିଥିଲେ ହାର୍ଟ ଆଣ୍ଡ ସୋଲ ଅଫ ଇଣ୍ଡିଆନ କନଷ୍ଟିଟ୍ୟୁସନ, ରାଇଟ୍ ଟୁ କନଷ୍ଟିଟ୍ୟୁସନାଲ ରିମେଡି। ଓକେ, ଆର୍ଟିକଲ 32 226 ଯୋଉଟା କି ଏବେ ବି କ୍ୱେଶ୍ଚିନ୍ ଆସିଥିଲା, ଏଠି କୌଣସି ଜାଗାରେ ପଢେଇଥିବି। ଓକେ, ପଢେଇ ସେ ଜିନିଷଟା। ଓକେ, ଆର୍ଟିକଲ 226 ମଧ୍ୟ ମୁଁ କହିଛି, କ୍ୱେଶ୍ଚିନ୍ ଆଜି ଆପଣଙ୍କର ଆସିଛି, ସେଇ ଜିନିଷ ବି ପଢା ହେଇଛି ସେଥିରେ। ଓକେ, ଆର୍ଟିକଲ 226 ଯୋଉଟା କି ହାଇକୋର୍ଟର ରିଟ୍ସ, ବହୁତ ବାର ପଢା ହେଇଛି ଏ ଜିନିଷ, ଦେଇନି ମତେ ଲାଗୁଛି। ଓକେ, ତ ସେଥିରେ ପଢା ହେଇଥିଲା। ଓକେ, ଆର୍ଟିକଲ 226 ବୁଝିଗଲା। ତାପରେ ଏଇଟା ଇଲେକ୍ସନ କମିଶନ ତ ବହୁତ ବାର ପଢେଇଛି ଆପଣଙ୍କୁ, ଆର୍ଟିକଲ କେତେ 324 ରୁ 329 ଏଟା କ୍ଲିୟରଲି ଏଠି ମେନସନ ହେଇଛି। କନଷ୍ଟିଟ୍ୟୁସନାଲ ଗୋଟେ ମାନେ କଣ କମିଶନ, 324 ରୁ 329 ଆର୍ଟିକଲ, ତ ଆରାମସେ 324 ହଉଛି ସେଠି ଆନ୍ସର। ଓକେ, 324 ବୁଝିଗଲା। ତ ଇଏ ହଉଛି ଡାଇରେକ୍ଟ କ୍ୱେଶ୍ଚିନ୍ ଆପଣଙ୍କର ଆଜି ଆସିଥିଲା ପଲିଟିରେ। ଖାଲି ପଲିଟି 25ଟା କ୍ୱେଶ୍ଚିନ୍ କମ୍ପ୍ଲିଟ କରିଛି। ଦେନ୍ ଭାବୁଥିଲି ଅଦର ସବୁ 50 କରି ଆଣିବି, ବଟ୍ ନାଇଁ, ଟାଇମ ହବନି, ବହୁତ ଶୀଘ୍ର ଆପଣଙ୍କର ଆରଆଇ ଏକ୍ସାମ ଅଛି, ତ ମୁଁ ସେଟ୍ ନେଇକି ଆସିବି। ଓକେ, ସୋ ମୁଁ ଆଉ ଥରେ ମଧ୍ୟ କହିଦଉଛି ଆପଣଙ୍କୁ ଯେ ଦୟାକରି ପିଡିଏଫ ଚକରରେ କେକେ ଏଜୁକେସନ କୁ କେହି ଜଏନ୍ କରନ୍ତୁ ନାହିଁ। ଓକେ, ଯଦି ଲାଗୁଛି ଏ ମାଷ୍ଟର ପାଖରେ କିଛି ୟୁନିକନେସ୍ ଅଛି, ଏ ମାଷ୍ଟରଠୁ ମୁଁ କିଛି ଶିକ୍ଷା ଗ୍ରହଣ କରିପାରିବି, ମତେ ପାଠ ପଢା, ମୁଁ ଯୋଉ ୱେରେ ଯାଉଛି, ମୁଁ ଯୋଉ ବାଟରେ ଯାଉଛି ମୋ ଟାର୍ଗେଟରେ ପହଞ୍ଚିବାକୁ, ଏ ମାଷ୍ଟର ଦ୍ୱାରା ମତେ କିଛି ହେଲ୍ପଫୁଲ ହେବ, ତାହେଲେ ଜଏନ୍ କରନ୍ତୁ। ମୁଁ କ୍ଲିୟରଲି କହୁଛି, ପିଡିଏଫ ଚକ୍କରରେ ଦୟାକରି ଜଏନ୍ ହୁଅନ୍ତୁନି, ଚାକିରି ହବ ହିଁ ନାହିଁ। ମୁଁ କ୍ଲିୟରଲି କହୁଛି ଚାକିରି ହବନି। ଚାକିରି ଯଦି ହବ, ଆପଣଙ୍କର ଯଦି ଅଦର ଯୋଉ ଟପିକ ରହିଲା ସେଥିରେ ଯଦି ଫୁଲି ଷ୍ଟ୍ରଙ୍ଗ ଅଛନ୍ତି, ତାହେଲେ ଚାକିରି ହବ, ନହେଲେ ହବନି। ଓକେ, ତ ସେଇ ହିସାବରେ ଆପଣ ଡିସାଇଡ କରନ୍ତୁ, ସେ ଯୋଉଠି ପାଠ ପଢୁଛନ୍ତି କନସେପଚୁଆଲି ପଢନ୍ତୁ, ଏଠି ପଢନ୍ତୁ ବା ଯୋଉଠି ପାଠ ପଢୁଛନ୍ତି, ବଟ୍ କନସେପଚୁଆଲି ପଢନ୍ତୁ। ଓକେ, ଥ୍ୟାଙ୍କ ୟୁ।